መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አኽባር እግል ልትቀደም ቱ። ከክማ ልሙድ ሰልፍ ክሉ አርእስ አኽባር። ውዛረት ተዕሊም፣ በቃዐት ተዕሊም እግል አደቀቦት ለለትናይት ጌማም ሽቅል ወዴት። ምጅልስ አቅሊም ቅብለት በሐር ቀያሕ ርቱብ እጅትምዑ ሰርገለ። በራምጅ አትሓደሮት ምስኩናም ሕርበት ለለትናይት ክምሰልቱ ተሐበረ። ሕኩመት ማሊ ምን ኢኮዋስ እግል ትፍገር ለነስአቱ ምስዳር ለለአይድ አሴራር ሰላም ገብአ። ዐደድ ፈርያት ፕትሮል ኢራን ዐቦት ክምሰል አርአ ተሐበረ። ሕኩመት አርጀንቲና ሸዐብ ሐፋነት ሞጅ እግል ልዳፍዕ ተሐሰበት። ምን አርእስ አኽባር ተፋሲል አኽባር። ውዛረት ተዕሊም፣ ጅንስ በቃዐት ተዕሊም እግል አደቀቦት ለለትናይት ጌማም ሽቅል እት ዮም 1 ወ2 ፌብርዋሪ እንደ ወዴት፣ እስታት ሽቅል ናይ ሰነት 2024 እብ ሰፋየት ሀድገት። ተፋሲሉ ምን መንሱራ ዑስማን። ዲብለ ጌማም፣ አቅሳም ምህሮ እግል ዐባዪ ወሜድያ፣ እዳረት ወማልየት፣ ናይ ፈንየት ወምህነት ምህሮ ወተእሂል፣ ምህሮ ዓም፣ ብሑስ ጠወሮት መቅደረት አዳም፣ አፍረዐት ተዕሊም ወታያን፣ ቴክኖሎጂ ወሐብሬ ወእትሳላት፣ ክምሰልሁመ ብዕዳት ጀሃት ተቃሪረን ወበራምጅ ሽቅለን ቀደመያ። እብ አሳስ ለትቀደመ ተቃሪር፣ ዲብ ለትፈናተ አርእስ ሕፍዝ ክም ገብአ፣ በራምጅ ጠወሮት መቅደረት አዳም ክም ትፈዐለ፣ መሓግዝ አክትበት ምህሮ እግል አርሀዮት ንዛም ጥባዐት ክም አስተብዳ፣ ወራታት ደሪስ ወአድረሶት ለሰደ መምርሒታት ወሐብሬ ክም ዳላ፣ እብ ፍንቱይ ሕስር ለለአትሐዝዮም ጀሀት አላት ሽቅል እግል አጅሀዞት ወመድረሰት ለአሳሱ ንዛም መራቀበት እግል አትናያት፣ መባደረት ክም ትነሰአት፣ ክምሰልሁማ ዲብ ወርሻት ፈንየት ለከድም አላት ክም ትዛባ ተውዴሕ ቀርበ። እምበል እሊ፣ ዲብ ሽቅል ለዐለ መሓግዝ ወመታክል እብ ተፍሲር ቀርበ ወተሀደገ ዲቡ። ዲብ ደንጎባ፣ መድረሰት ለአሳሱ ፈዓልየት ለቡ ብሑስ እግል ልትከደም እቡ፣ ናይ መደረሲን ድራሰት እግል ልትነዘም፣ ቀረቦት አክትበት አትሓያስ እግል ልግበእ ዲቡ፣ መራክዝ አድረሶት እግል ልትጠወር፣ ዲብ ፍገሪት ወራታት ለረከዘ ጌማማት ወሕፍዝ እግል ልግበእ፣ ክምሰልሁመ፣ በራምጅ ምህሮ እብ ወሳእል እዕላም እግል ልተረድ ክፋል በራምጅ ናይ እለ ሰነት ጎና ክምቱ ተሐበረ። መሻርከት እብ ጀህቶም፣ በቃዐት መደርሲን ለለአተርድ ተእሂላት እግል ልትከደም ዲቡ፣ መራክዝ ተዕሊም ወተእሂል እብ ደረጀት እግል ልዕቤ፣ መሻረከት ሕበር ናይ መሽተርከት እግል ትዕቤ፣ ተቃሪር እብ ገበይ ሳፊ እግል ልትጌመም ወልትወሰቅ፣ መሓግዝ አላት ህዬ ሐል እግል ልግበእ ዲቡ ትፋነው። ወኪል ወዚር ተዕሊም አሰይድ ጴጥሮስ ሀይለማርያም እት ለቀደመየ ናይ መከለሲ ከሊመት፣ እብ ጅህድ ሕበር ናይ አንፋር ራጅዖት ንዛም ተዕሊም ክም ተማ ሐቆላ ሐበረ። እት ሰነት 2024 ለሔሰት ፍገሪት እግል ትትሰጀል ክም ልትሰኤ ወደሐ። ምጅልስ አቅሊም ቅብለት በሐር ቀያሕ፣ መሻረከት ሙጅተማዕ እግል አተረዶት አሳስ እት ሐንቴ ለልብል ስቅራት፣ እት ዮም 31 ጀንዋሪ ወዲብ ሄለል ፌብርዋሪ 19 ርቱብ እጅትምዑ ሰርገለ። ተፋሲሉ ምን ሐሊ ሐሰን። መስኡላ መጅልስ አሰይድ እብራሂም ዐሊ ሼክ፣ ጠለባት ሸዐብ ስምዐት ወሓል ሐዝየት መስኡልየት መጅልስ ምንማቱ፣ እምበል ፈዛዐት መሻረከት ሙጅተማዕ ሰኒ እግል ልትፈዓል ክም ኢልትቀደር፣ እትሊ መጃል እሊ ሕሰር እንዴ ሀብካ ክድመት ምህም ክምቱ ወደሐ። አሰይድ እብራሂም ህግያሁ በተላላይ፣ እት ሰነት 2024 እግል ልትፈዓል ብጉስ ለሀላ በርናምጃት ዐማር፣ እብ ኩሉ ጀዋንቡ ዲብላ ልትሐዘ ደረጀት ተጠውር እግል ልብጸሕ፣ መሻረከት ሸዐብ እብ ዓመት ናይ አንፋር መጅልስ ህዬ እብ አሳስ ምህም ክምቱ አፍሀመ። ለመጅልስ ዲብላ እጅትማዑ እት ሰነት 2023 ቀረቦት ማይ ዲብ አድመኖት ከደማት ዓፍየት፣ ተዕሊም፣ ዐማር፣ ሐርስ፣ ክምሰልሁመ ሕፍዘት ማይ ወትርበት ለትሰርገላ ወራታት፣ ምስላ ለሳደፈ መሕገዝ ወመታክል ጌማም ሐቆ ለትቀደመ ሴድያይ አፍካር ቀርበ። እምበል እሊ፣ ዶር ሙጅተማዕ ዲብ ሽቅየት ወአስነዮት መአሰሳት ዓፍየት ወተዕሊም፣ እግል ስድየት ሕጉዛት ዓኢላት ሹሀዳእ ለገብእ ሰዳይት ግሩሽ ወዐፍሽ፣ ክምሰልሁመ ኤዝየት ለመድ እግል ሸነኮት ለገብአ አትፋዝዖት ለከስስ ተቃሪር ትቀደመ ወተሀደገ ዲቡ። ሙሽተርከት እብ ጀሀቶም፣ አጀደዶት ብናእ ለለትሐዜን መአሰሳት ዓፍየት ወተዕሊም አጊድ እግል ልስኔ፣ መሕገዝ መዋሰላት ወእትሳላት ሕሰር እግል ልትሀየቡ፣ ሰሪት ዕጨይ እግል ልትከረዕ፣ መሕገዝ ጣቀት እግል አርሀዮት ወቀረቦት ቅያር እግል ልትደመን፣ ዲብ ወጠንያይ ቃትራ ናይ መሽፈል አካን ሕዱድ እግል ልግባእ፣ ወራታት ማእቶት ህዬ ምታብዐት ዋጅበት እግል ትግባእ እግሉ ለልብል አራእ ቀደመው። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሀ እብ ጀሀታ፣ እት ሰነት 2024 እግል ልትፈዐሎ እንቡታም ለህለው ዐባይ በርናምጃት ዐማር ክም ለህለው ሐቆለ ሐበረት፣ እብ ሸሎዕ አራዲ ለትደመረ ብንየት ተሕትየት ሐርስ እንደ ሰነ፣ እተይ እግል ወቀሎት መዓውነት ናይ ኩሎም ጀሀት እግል ትትወቀል አትፋቀደት። መጅልስ ዲብ ደንጎበ፣ ምሻረከት ሸዐብ ዲብ በርናምጅ ዐማር እብ ዓመት ዲብ ሕፍዘት ማይ ወትርበት ህዬ እብ ፍንቱይ እግል ልተረድ፣ እተይ ደራይብ አራዲ፣ ንሱስ ወጠወሮት ርያደት እግል ልትወቀል፣ አትፋዝዖት ርሒብ እግል ልግበእ፣ ለከርባ መአሰሳት ከደማት እጅትማዕየት ክም አውለውያት እግል ልስነያ፣ መሕገዝ ቀረቦት ማይ ጽሩይ ሐል እግል ልግበእ እግሉ ለገብእ ጅሁዳት እግል ልተረድ፣ በርናምጃት ሸትል እግል ልትዓወት ህዬ፣ መራክዝ ሸትል ለልትወሰዕ እቡ መጃል እግል ልትከለቅ ለልብል ቀራራት ወፊናታት ሓለፋ። እተ አቅሊም ዐንሰበ በራምጅ አትሓደሮት ምስኩናም ምሔርበት ለለአትናይት ክምሰልቱ፣ ፈርዕ ማሕበር ወጠን ምስኩናም ምሔርበት እት ዮም 31 ጀንዋሪ ዲብ ከረን እት ለወደዩ ጌማም ተሐበረ። እብ አሳስ ለትቀደመ ተቅሪር፣ ሰነት 2023 እብ መጆብ ሰልፍ ወሰዳየት 7.2 ሚልዮን ናቅፈ ግሩሽ ክምሰል ዳፍዐት፣ ዲብ ምዴርየት ከረን፣ ሐጋት፣ ዐድ ተከሌዛን ወዕላ በርዕድ ለልትረከበ ምስኩናት ምሔርበት ህዬ፣ እብ ደረጀት ንኡሽ አፍረዓት ክምሰል ልትነዘም ክምሰል ገብአ፣ ወእግል 26 ምነን ወለድ ለአለቡ ሰልፍ ክምሰል ተሀየቤን ተሐበረ። እብ ተውሳክ መናበረት እቅትሳድ ምስኩናም ምሔርበት እግል አትሓያስ እብ ለገብአ ፊራሩ፣ እብ መጆብ መሽሩዕ ዲብ ፈርያት እንሱስ፣ ዐማር ጀራዲን፣ ፍርም ባኒ፣ ጣሑነት እክል፣ ካሮ ወብዕድ ለሸቁ 50 ነፈር፣ 10 ሚልዮን ናቅፋ ሰልፍ ክም ተሀየበ ተውዴሕ ቀርበ። ምስኩናም ምሔርበት ሓለት ዓፍየቶም እግል ዐቂብ እንደ ትበህለ፣ ለተአሰሰ መርከዝ ሐረካት ገሮብ መትነፍዖት ምስኩናም ክምሰለ ለትሐዘ ክምሰል ኢሀለ ለሐበረ ተቅሪር፣ አንፋር መሕበር ለከልቀ እሎም አብካት እብ ዋጅብ እግል ልትነፍዖ እቡ አትፋቀደ። መስኡል ፈርዕ አሰይድ ሸምወሌ ወልደገርጊስ እተ አስመዐ ከሊመት፣ መሕበር እብ ሰዳየት መዓወነት ሕኩመት ወናይ ሽቅል መሽተርከት ወራታቱ ክምሰል ሰርግል ሐቆ ለሐበረ፣ ለመጽእ እብ ለትወቀለት መዓወነት ክምሰል ልትከደም አከደ። እት ደንጎበ ሕፍዝ አንፋር ለህለው ዲበ ሓለት እግል ልግበእ፣ አተላላይ ሀይበት ሰሉፍ፣ ለተሀየበ ሰሉፍ ብልሳት፣ ክምሰልሁመ ዲብ አፍረዓት ለገብእ በራምጅ እግል ለዕቤ ፊራሮ እግል ትግበእ፣ ምን በራምጅ ሽቅል ሰነት 2024 ክምሰልቱ ተሐበረ። መሻረከት ተህበው ረአይ፣ ዲብ ተናዚም መሕበር ለይአተው ምስኩናም ምሔርበት ክምሰል ልትከምከሞ እግል ልግበእ፣ ዲብ ወራታት ተጃረት ለልአቱ ለትሳርሐ ምስኩናም ተእሂል እግል ልትሀየብ፣ ዲብ ምስኩናም ምሔርበት ታያን ሕፍዝ እግል ልግበእ፣ ክምሰልሁመ ድፍዕየት ዐዳወት እብ ዕድውየት እብ ንዛም እግል ልትጸበጥ ፋነው። ዲብ እዳረት አቅሊም ዐንሰበ፣ ምዲር ዓም ቅስም ክዳማት እጅትማዕየት ኮሎኔል ፍስሐጽዮን ግርማይ እት ለቀደመያ ናይ መከለስ ከሊመት፣ መናበረት ምስኩናም ምሔርበት እግል አትሓያስ ለእማማት ሰዳየት ትሉሊት ክምሰል ተሐወል አከደ፣ ዝያድ መትናፋት ለገብኦ እብ አብካት እግል ክልቀት እግል ልትከደም ትፋነ። ፈርዕ መሕበር ወጠን ምስኩናም ምሔርበት አቅሊም ዐንሰበ፣ 349 አዋልድ አንሳት ለልትረከበ ዲቦም፣ 2285 አንፋር ቦም። መሕበር ወጠን ሸባባት ወደረሰ ኤሪትርያ አቅሊም ምግብ፣ ምን ኩለን መዳርስ ካልኣይት ደረጀት ለትፋግረው 150 አዋልድ አንሳት ለትረከበ ለረከዘ ናይ ክልኤ ሳምን ተእሂል ሀበ። ለተእሂል ወጠን፣ ወጠንየት፣ ሸባባት ወክድመት ወጠን፣ ዐሙድ ወጠንያይ ቻርተር፣ ቴክኖሎጂ ሐብሬ፣ ተርጀመት አፍካር፣ ፈሀም ሲያሰት ወፈልሰፈት ዲን፣ ክምሰልሁመ ተእሪክ መሕበር ወጠን ሸባባት ወደረሰ ኤሪትርያ ለከምክም ቱ። ዲብ ሄለል ፌብርዋሪ ለገብአት ዐደት መከለሲ መስኡል ፈርዕ መሕበር ወጠን ሸባባት ወደረሰ ኤሪትርያ አሰይድ ሳምሶን ክፍሌ፣ ለተእሂል ፈሀም ወፈዛዐት ለወቅል ክምሰል ተሐቆለ ሸርሐ፣ ሰኒ ክምሰል ታብዐው ሐበረ። ዲብለ መናሰበት ወካይል መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ፣ ክምሰልሁመ መስኡለት መታብዐት አቅሊም መክተብ መርከዚ ናይ መሕበር ወጠን ሸባባት ወደረሰ ኤሪትርያ እግለ ደራሳ ሴድያይ አፍካር ቀደመው እሎም። መስኡል መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን እብ ጀህቱ፣ ለደረሰ ራክባም ለህለው ድሩስ ዲብ ስነኖም ዶሮም እግል ለአግዱ ሐቆ ለትፋነ፣ እለ መስል ተእሂላት ክምሰል ልትሀየብ አፍሀመ። ዲብለ ተእሂል ምን ካልኣይት ደረጀት መድረሰት መቀርካ ምዴርየት ሎጎ ዐንሰበ ለመጽአው ደረሰመ ክምሰል ሻረከው እሙር ሀለ። ዲብ ምዴርየት ጋላ ነፍሒ፣ እብ ለጅነት ተጠውር ዐቦት አዋልድ አንሳት አቅሊም ምግብ፣ እብ ተዋብ ንህብ ወጀለቦት ዓሳ ለትደሐረያ አፍረዓት ወዓይላት አንሳት፣ ዲብ ደረጀት ሰኔት ክምሰል ባጽሐያ ተሐበረ። ሓለተን ምን ቅሩብ እግል ርእየት፣ እት ዮም 31 ጀንዋሪ ለገብአት ጀውለት መስኡል ናይላ ለጅነት ኮሎኔል ገብረሃንስ ወልደገርጊስ ባጽሐታ ለህለያ ደረጀት ለተትናየት ምንማተ፣ እብ ለሔሳ ጅሁዳት እንደ ወደያ መናበረተን እግል ጠውራ ትፋና። ዲብ ድዋራት አባርደ እብ ተዋብ ንህብ ለትሐረያ 20 ዓይለት ለረፍዐ አዋልድ አንሳት፣ ዲብ ወርሕ ጁላይ ናይለ ሐልፈት ሰነት 40 ቀፎ ንህብ ክምሰል ተሀየበ፣ ዲብ ናይ ሰልፈት ፈርያተን ህዬ 155 ኪሎ መዓር ክምሰል በርበረያ፣ መስኡለት መክተብ መሕበር ወጠን አዋልድ አንሳት ዲብለ ምዴርየት አሰይዳ ሰማይነሽ ሀብቴ ሐበረት። ዲብ እዳረት ደዋይሕ ሕምብርቲ እብ ጀለቦት ዓሳ ምን ለትሐረያ አሰይዳ መስቀለ ሀብተማርያም፣ እብ ፈርዕ ውዛረት ርዝቅ በሐር ጀልበት ወሻግዒት እንደ ተሀየበያ፣ እግል ድዋላትላ ደገጊት እግል ዝቤ እንደ አቅረበያ እተይ ረክበ ክምሰል ህለያ ወደሐት። ሰነት 2017 ለቄመትመ ለተአሰሰት ለጅነት ተጠውር ወዐቦት አዋልድ አንሳት አቅሊም ምግብ፣ ለአግደ ሀደፈ ሬፍዐት ዓይላት ላተን አዋልድ አንሳት መናበረተን እንደ ጠወረያ ወዓይላተን ለራዕያ ቡ መጃል እግል አጥፍሖት ወዔማት እተይ ናይለ ዓይለት እግል አድማኖት ክምሰልቱ ቱ ለልትአመር። ዲብ ምዴርየት አስማጥ እብ ሐሽም እንደ ትከምከመያ፣ ዲብ ዐማር ሐምለ ፍሩራት ለህለያ አዋልድ አንሳት ጠለብ ዐደጋታት ዲብ አትመሞት ወአዳለዮት ወዲብ አድመኖት አበርካት ዋዲ ህለያ። ለእብ ሰዳየት እዳረት አቅሊም ውዛረት ሐርስ ዝያድ 1.4 ሄክታር እግል ዐመሮት ለትበገሰያ 12 አዋልድ አንሳት ፈድል መዓወነት ወጅህድ ትሩድ ባጽሐታ ለህለያ ደረጀት ለትትሐመድ ክምሰል ተ ሐቆለ ሐበረያ። ሐምለ ወዐለፍ ንዋይ እግል አፍረዮት ደሐን ላቱ እተይ ረክባ ክምሰል ህለያ፣ እሊ ህዬ እግል ለትወቀለ ሽቅል ቅወት ክምሰል ሀበየን አፍሀመያ። መስኡል ሐርስ ዲብለ ምዴርየት ሻብ ያሲን ዑስማን፣ ለዲብ ዐማር ጀራዲን ፍሩራት ለህለያ አዋልድ አንሳት፣ እብ ውዛረት ሐርስ ሰዳየት ምህነት እት ገብእ እለን፣ ዲብ ደረጀት ሰኔት ባጽሓት ክምሰል ህለያ ሐቆለ ሐበረ፣ አተላላይ ለቡ ዐማር ጀራዲን እግል ሊደያ ደማነት ማይ ለተአክድ ሰዳየት ጣቀት ለረክበ እባ ገበይ ትትሐዘ ክምሰል ህሌት አፍሀመ። እት ደንጎበ፣ እንቡታቱ ለህለያ መትቀዳም ዲበ ትወቀለት ደረጀት እንደ ባጽሐት፣ እግል ብዕዳት አዋልድ አንሳት መሰል ሰኔት እግል ልግበእ ትፋነ። ዲብ ምዴርየት አስማጥ ዲብ ገድሞታት መሓዛት ዲብ ወራታት ዐማር ጀራዲን ለትፈረረው ሐድ 120 ሐረስቶት ህለው። ሓይሳም ሙተቅብለትነ፣ እስክ አዜ ለቀደምነሁ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ማሊ። ሕኩመት ማሊ ምን ዕድውየት ናይ መንጠቀት ሙነዘመት እቅትሳድ ምውዳቅ ጸሓይ አፍሪቅያ በህለት ኢኮዋስ እግል ትፍገር ለነስአቱ ምስዳር ለለኢድ አሴራር ሰላም ዮም 2 ፌብርዋሪ ዲብ መዲነት ባማኮ ገብአ። ዲብለ ሰብ መዝ ለልትረከቦ ዲቦም አላፍ አንፋር ለሻረከው ዲቡ አሴራር ሰላም ለትነስአ ምስዳር ረድ ፍዕል ናይለ ኢኮዋስ ዲብ ማሊ ትነስኡ ለጸንሐት ካጢ ምስዳራት ክምሰልቱ ተሐበረ ከሀላ። ማሊ፣ ቡርኪና ፋሶ ወኒጀር እተ ሐልፈ አምዒላት ቅሩብ ዕድውየተን ምነ ሙነዘመት ክምሰል ሰሐበያ ልትዘከር። ኢኮዋስ ዲብለ ድወል ሐቆለ ገብአ እንቅላባት፣ ዲብለ ድወል መንዕ ክምሰል ቀረረት ለለሐብሮ ተቃሪር፣ እብ ሰበብ እሊ ህዬ ምስለ ሙነዘመት ዕላቀት እቅትሳድ ክምሰል ከርበት ለአፍህሞ። ለሙነዘመት ናይ አቅሊም መዓወነት እቅትሳድ ዕዱ ድወል እግል ተአክድ፣ ዲብ ሰነት 1975 ክምሰል ተአሰሰት፣ ምናታ ምስል ሀደፉ ለልትሳነን ዶረ ክምሰል ኢአግዴት፣ ማሊ፣ ቡርኪና ፋሶ ወኒጀር ሸክዋተን ቀደመያ። ዐደድ ፈርያት ፕትሮል ኢራን እት ሰነት 2023 ምስለ ቀደሙ ለዐለ ሐምስ ሰነት ዲብ ልትርኤ ፍንቱይ ዐቦት ክምሰል አምጽአ ተቃሪር ወኪል ጣቀት ካርጅ ሐበረው። እተ ሐልፈት ሰነት ቅያስ ፈርያት ፕትሮል ናይለ ደውለት እት ክል ምዕል ሐድ 30 ሚልዮን በርሚል ክምሰል ባጽሐ፣ እሊ ህዬ ምንለ ቀደሚሃ ለዐለት ሰነት እት ክል ምዕል እብ ሐድ 2 ሚልዮን በርሚል ክምሰል ወሰከ ተቃሪር ዋዴሕ። ዐደድ ፈርያት ሌጠ እንዴ ገብእ፣ ዐደድ ተስዲርመ ምስለ ናይለ ሐልፈት ሐምስ ሰነት ዲብ ልትርኤ ለትወቀለ ክምሰል ዐለ ሕቡር ህለ። ጅምሁርየት ቻይና ምንለ ትወቀለ መትዛባይ ፕትሮል ኢራን ለወድየ ድወል ክምሰልተ ልትአመር። አምሪከ ዲብ ኢራን ለወዴቱ መኔዕ መሻክል ለከልቅ ምንማቱ፣ ክምላ ለትየመመ ሀደፉ ክምሰል ኢባጽሐ፣ ርኢስ ኢራን እብራሂም ርኢሲ እተ ሐልፈ አውካድ ቅሩብ ክምሰል ሐበረ ልትዘከር። ኢራን ለመኔዕ እንደ ጋብሀት፣ ዲብ እቅትሳድ፣ ዐስከርየት ወዲፕሎማስየት መጃላትመ መትቀዳም ሰኒ ተርእ ክምሰል ህሌት ልትሐበር። ናይ አክር ከበር አርጀንቲና። ሕኩመት አርጀንቲና ሸዐብ ሐፋነት ሞጅ እግል ለአትልየ ለቀድር መሽክለት ዓፍየት እግል ልዳፌዕ መሓፈዘት እግል ልውዴ ተሐሰበት። ዲብለ ደውለት ዐደድ ሐፋነት ሐድ 40 ዲግሪ ሰንቲግሬድ ባጽሕ ክምሰል ሀለ ለሐበሮ ተቃሪር ሜትሮሎጂ፣ ለዛህረት እብለ እትሌቱ መሻክል ሻፍገት ራድኢት ዓፍየት ለጠልቦ መዋጥኒን ዐደዶም ክምሰል ወቀለ አፍሀመው። እሊ ክእነ ዲብ እንቱ፣ ለሐፋነት ዲብ ገሌ ድዋራት አርጀንቲና ብቆት ነድ እግል ለአጅሬ እንቡት ክም ህለ፣ ለለተልዩ ደማር እግል ዚድ ክምሰል ቀድር ናይ ቅሩብ ሙተቅብለት ሐዘረው ከህለው። ዲብ ድዋራት ርሒብ ግብለት አምሪከ ሱዱፍ ለህለ ውቁል ቅያስ ሐፋነት ሰበብ ናይላ፣ ዲብለ ድዋራት እብ ደጋጋም ጀሬ ለህሌት ብቆት ነድ ድባዕ ክምሰልቱ ልትሐበር። ከቀድም ሓይሳም መተቅብለትና ለእግል ዮም ዱሉይ ለዐለ አኽባር ቀደም ተምም። አርእስ አኽባር እብ ድግማን። ውዛረት ተዕሊም በቃዐት ተዕሊም እግል አደቀቦት ለለትናየት ጌማም ሽቅል ወዴት። ምጅልስ አቅሊም ቅብለት በሐር ቀያሕ ርቱብ እጅትምዑ ሰርገለ። በርናመጅ አትሓደሮት ምስኩናም ሔረበት ለለትናየት ክምሰልቱ ተሐበረ። ሕኩመት ማሊ ምን ኤኮዋስ እግል ትፍገር ለነስአተ ምስዳር ለለአይድ አሴራር ሰላም ገብአ። ዐደድ ፈርያት ፕትሮል ኢራን ዐቦት ክምሰል አምጽአ ተሐበረ። ሕኩመት አርጀንቲና ሸዐብ ሐፋነት ሞጅ እግል ልዳፍዕ ተሐሰበት ከቤት። መታብዐትኩም ዲብ ነሐምድ፣ ለእግል ዮም እዱልያም ለዐለ አኽባር ዲብ ልታም ሀለ፣ እዘ ታብዕ ታርፍ ለሀለ በራምጅና እግል ነዐዴኩም ቱ።